জীবনচর্যা জীবনর দীর্ঘ পথ অতিক্রম করে ক্লান্ত শ্রান্ত অবসন্ন এ শরীর পছরে মো অনেক হজিলা অতীত আগরে সীমাহীন পথ অসমাহিত অনেক প্রশ্ন কଣ ଏ ଜୀବନ କଣ ବା ଏହାର ଧର୍ମ କେଉଁଠି ଏହାର ପରିସମାପ୍ତି ଏ ଜୀବନ ଗତିଶୀଳ ଦିନ ମାସ ବର୍ଷ ଧରି ଏକ ଅବିରାମ ଗତି ସୃଷ୍ଟିର ବିବର୍ତ୍ତନ ଜେଲି ସରୀସୃପ ସ୍ତନ୍ୟପାୟୀ ବଣ ମଣିଷ ଏ ଗତି ଅବିଚ୍ଛିନ୍ନ ଜୀବନ ଏକ ଛାନ୍ଦିକ ବିନ୍ୟାସ ଏ ଗତିର ଶେଷ ନାହିଁ ବିବର୍ତ୍ତନ ଗୀତାର ଆତ୍ମା ଭଳି ନନ୍ୟାନି ସଂଜାତି ନବାନି ଦେହି ଏ ଜୀବନ ସ୍ଥିତିଶୀଳ ପୂର୍ବପୁରୁଷର ବଂଶଧାରାରେ କ୍ରୋମୋଜୋମ୍ ଜିନ୍ ମଧ୍ୟ ଦେଇ ଧରି ରଖିଛି ଅନେକ ପୂର୍ବପୁରୁଷର ଗୁଣ ଯେଉଁମାନେ ମରିଗଲେ ହଜିଗଲେ କାଳର କେଉଁ ଅତଳ ଗର୍ଭରେ ସେମାନେ ବି ବଞ୍ଚିଛନ୍ତି ଆମରି ଭିତରେ ଥିବେ ମଧ୍ୟ ଆମରି ଭବିଷ୍ୟତ ବଂଶଧର ଜୀବନ ଧାରଣରେ ଯେପରି ମୁଁ ବଞ୍ଚି ରହିବି ମୋ ପୁଅ ନାତି ଆଉ ତା ନାତି ଭିତରେ ଏ ଜୀବନ ଚେତନଶୀଳ ଯୁଗ ଯୁଗ ଧରି ଜୀବନର ବୌଦ୍ଧିକ ବିକାଶ ଏକ ପ୍ରବହମାନ ସ୍ରୋତ ସଞ୍ଚିତ ବର୍ଦ୍ଧିତ ଜୀବନର କ୍ରମ ବିକାଶରେ କଳାର ବିକାଶ ସାହିତ୍ୟର ବିବର୍ତ୍ତନ ବିଜ୍ଞାନର ଅଭିବୃଦ୍ଧି କ୍ରମସଞ୍ଚିତ ଚେତନାର ଫଳ ଯାହା ବିକଶିତ ହୋଇଛି ହେଉଥିବ ଆଗାମୀ ଯୁଗର ଅନାଗତ ଅତିଥି ମଧ୍ୟରେ ଯେପରି ଏ ସମୁଦ୍ର ଲବଣାକ୍ତ ଯୁଗ ଯୁଗ ସଞ୍ଚିତ କ୍ରମ ବର୍ଦ୍ଧିଷ୍ଣୁ ଲବଣରେ ପୁରାଣ କହେ ଶାସ୍ତ୍ର କହେ ଏ ଜୀବନ ଏ ସୃଷ୍ଟି ଏ ସତ୍ତା ଲିଭିଯିବ ହଜିଯିବ ମିଶିଯିବ ପ୍ରଳୟର ଉଦ୍ବେଳିତ ଫେନିଳ ଜଳରାଶି ମଧ୍ୟରେ ନୂଆ ଏକ ସୃଷ୍ଟିର ଆକୁତି ନେଇ ମିଛ କଞ୍ଚା ମିଛ ଗାଲୁ କଥା ପାଗଳାମି ଏ ଜୀବନ ବଞ୍ଚି ରହିବ ଏ ସୃଷ୍ଟି ବିବର୍ତ୍ତିତ ହେଉଥିବ ଅନନ୍ତ ଅନନ୍ତ କାଳ ପର୍ଯ୍ୟନ୍ତ ଏହାର ବିନାଶ ନାହିଁ ଏ ମଣିଷ ବଞ୍ଚିଥିଲା ବଞ୍ଚିଅଛି ବଞ୍ଚି ରହିଥିବ ସମୟର ଗଣ୍ଡି ଅତିକ୍ରମ କରି ଆମେ ଦେଖୁଥିଲୁ ଦେଖୁଅଛୁ ପୁଣି ଦେଖୁଥିବୁ ପୂର୍ବପୁରୁଷଙ୍କ ଆଖିରେ ଆମ ଆଖିରେ ଆମର ଉତ୍ତରଦାୟକଙ୍କ ଆଖିରେ ଆମେ ମୃତ୍ୟୁଞ୍ଜୟୀ ହେ ଅମୃତ ସନ୍ତାନ ଶୁଣ ଏ ଯୁଗର ଡାକ ମା ମ୍ରିୟସ୍ୟ ମା ଜହି ସକତ ଚେତ ମୃତ୍ୟୁଂ ଅବଲୋପୟ ମରନା ମାରନା ପାରତ ମୃତ୍ୟୁକୁ ଅବଲୁପ୍ତ କର ମାଟି ନୁହେଁ ସେ ମାଟି ମୋର କୋଳେ ଯେ ମୋତେ ଜନମ ଦେଲା ମମତା ଦେଇ ବୁକେ ଭିଡ଼ିଲା ଯାହାର ପାଣି ପବନ ଭରି ଜୀବନ ମୋର ପାରିଛି ଗଢ଼ି ଯା ତୋଟା ମାଳେ ଖେଳି ବୁଲିଲି ଝରଣା ଜଳେ ଶୋଷ ମାରିଲି ଯାହାର ସୁର ସବୁଜ ଗାଥା କଣ୍ଠ ଭରି ଦେଲା ଯେ କଥା ଶକତି ଦେହେ ଯେ ଦେଲା ଆଣି ପାରିଲା ପଣ ତାହାର ଜାଣି ପବନ ଯାର ଲହରୀ ତୋଳେ ଫସଲ କ୍ଷେତେ ନାଚଇ ତାଳେ ପ୍ରକୃତି ଯାର ରଚଇ ମାୟା କହେ ଯେ କଥା କେତେ ଅକୁହା ଅଇଲେ ଗଲେ କେତେ ଯେ ଲୋକ ଜୀବନ ଦେଇ ରଖିଲେ ଟେକ କେତେ ଯେ ଧନୀ ରଙ୍କିର ଦଳ ଯାହାରି କୋଳେ ସମସ୍ତେ ମେଳ ଆଣିଲେ କେତେ ଦେଲେ ଯେ କେତେ ବାହୁଡ଼ା ପଥେ ନେଲେ ସେ କେତେ ଯାହାର କୋଳେ ବାଛ ବିଚାର ନଥାଇ ଭେଦ ବଡ଼ ସାନର କରମ ସାରି ବାହୁଡ଼ା ବିଜେ ଯାହାର କୋଳେ ନରମ ସେଜେ ସବୁଜ ତାର ପଣତ ତଳେ ଆଦର ଭରା ମମତା ଢାଳେ ମାଟି ନୁହେରେ ମାଟି ସେହି ପଡ଼ିବି ଦିନେ ତାକଳେ ଶୋଇ ପୁଣ୍ୟ ଦେଓଘର ଯେଦିନ ପରସି ଗଲା ତୁମରି ବୁକୁରେ ମହାମାନବର ରାତୁଳ ଚରଣ ଧନ୍ୟ ହେଲ ତୁମେ ଦେଓଘର ପୂତ ହେଲା ପ୍ରତି ଅଣୁ ପ୍ରତି ପରମାଣୁ
प्रति रेणु मध्य जागे से परम सत्ता। दीर्घ दिन सबरीर अतंद्र प्रतीक्षा प्राणर आकुति पूर्ण हेला पद रज लागी उल्लसित हेला वक्ष उद्वेलित प्रेमर आस्वादे। पूत तुम दारुआर धार जे बहिला निज बुकु परे से परम पद। स्पर्शे जार मुक्त हेला पाषाणी अहल्या धोईदेला से पद जुगल जा दिने अप्राप्य थिला शिव विरंचिरे। लीलामयंकर तुम्हें लीला निकेतन तुमरी अंगने केते अव्यक्तर लीला नीति अभिनव रंजित जा प्रीति अनुरागे बुकु भरा प्रेमर आश्लेषे। धन्य तुम मुकुला आकाश धन्य तुम मृदु समीरण ध्वनित जा महाजीवनर प्रीति झरा अमृतर स्वर। ए विश्वर पुण्य पीठ तुम्हें आश्रा करी रातुल चरण तुम्हें धन्य नेल तांक परम शरण। तुम्हें भक्त जनकर कोटि तीर्थ धाम तुमरी परसे जागे स्वर्गीय चेतन। प्रणमे चरणे तुम प्रिय देवघर तुम्हें मोर जीवनर तीर्थ मुक्तिर आश्रय। तुमरी चरण प्रांते निवेदिबी तांक लागी ममतार अर्घ्य पूत जहा श्रद्धा भरा भक्ति उपादाने। पाइबाकू चाहि नाही किछि अर्थमान जस आश्रय मो से रंगा चरण तांकरी आशीषे फेरी आसे बार बार जन्म जन्मांतरे तुमरी आश्रये पाइबाकू बुकु भरा ममता परश। धरावतरण सुदूर अतीतर छिन्न पुष्टा ठेली उंकी मारे साधना पुष्ट एक जुगल चरित्र सुतपा कृष्णी। 10 सहस्र देववर्षर कठोर तपस्या भक्तिर परम आकुति प्राणर चरम आहुति देई चाहिथिले नारायण को पुत्र स्नेहरे पितृत्वर आश्लेषरे मातृत्वर निर्झरे पुष्ट करिवे। साधनार सिद्धि हेला अवतरी आसिले पुरुषोत्तम जुगे जुगे तांकरी कोଳରେ। माता कौशल्याଙ୍କ अंचलर निधि कसणी देवकीर नयनर मणि माता मनमोहिनीଙ୍କ अकूलर कूल। 19 शताब्दीर शेष पाद शारदी उषार पुलक संभार श्यामल धरित्रीर स्मितहास्य राधाष्टमीर शेष जाम ताल नवमीर संधिक्षण अख्यात हिमायतपुर पल्ली कोଳରେ प्रतिकूल समस्त संघात ठेली जन्म नेले पुरुषोत्तम। प्रणय विधुरा राधांकर प्रणयाबद्ध स्वामी। पुष्ट हेला मनमोहिनी मातृत्व पुष्ट हेला शिवचंद्र पितृत्व। हे जीवन स्वामी पद्यार कोलशून्य करी बाजितपुर अभूला स्मृति ठेली नवीन उद्दीपनारे पवित्र कल देवघर लीलाभूमि दारुआर धार। जीवन तंत्री निनादित हेला सत्ता पोषणी आचरण विधि उद्घोषित हेला कंभु कंठरू अभय अमीय बाणी। इष्टार्थे प्राण के जेकरी बदान क्षय नाही तार क्षय नाही। हे परम दाता धर्मर ग्लानि नासिबारे आदर्श कृष्टि स्थापन रे सत्तार संवर्धनारे जीवनर जीवनीय उपभोगरे सेदिन चाहिथिल भिक्षा। के देव दरदी आर्य आत्मज संतान जीवन सार्थक करी मनीष भिक्षा देव अर्थ भिक्षा देव। हृदय उजुड़ा ममता निगिड़ा ए भिक्षा केबे पूर्ण हेबो। हे लीलामय सखा तुम्हें ए विश्वर प्राण केन्द्र तुमरी चरण स्पर्शे पूत आजी प्रतिरेणु प्रतिवृक्ष कल्पतरु। तुमरी कंठरू झंकृत हेला जीवन वृद्धिर चेतावनी उद्घोषित हेला शांति स्वस्तिर भागवती बाणी। कराल कालर बुकुचिरी रोपीगल जे अमृत पादप सत्संग असहाय जीवनर परम आश्रय। हे परम पिता तुमरी रातुल चरणे मथानत करी
ए विश्व जनाए आज विनम्र प्रणति। भिक्षा हे दयाल हे परम पिता ए जीवन तुमर ही दान बंचिबा ही तुमरी कल्याण जीवनर उपभोग पाई भरी अछ आकाशे नीलिमा पवन रे प्राणर प्राचुर्य जल मध्य जीवनीय सत्ता प्रचंड ए रौद्र ताप स्निग्ध एही जोशनार धारा माटी मध्य मार ममता पुष्प भरा फल भरा सबुज बनानी जा किछि पाइछि बंचिबार बढ़िबार पाई सबुतक तुमरी दयार दान तेणु तुमे ए विश्वर पिता तुमे सखा तुमे बंधु तुमे मोर गुरु तुमे भ्राता तुमे त्राता तुमे मोर प्राणर ठाकुर चाली मुही जानी नाही प्रभु ए संसार दुर्गम पथरे प्रवृत्तिर तीव्र ताड़नारे हाथ धरी शिशु भावी चलाई शिखाओ हे मोर जीवन उद्धाता हे मोर जीवनर स्वामी मुझे तुम अमृत संतान तुमे मोर जीवन सर्वस्व लोड़ा नाही अर्थमान जस लोड़ा नाही अतुल विभव जे पथरे तुमे नेब मोते से पथरे चालिबार शक्ति देव एका तुम दत्त दीक्षा जजन जाजन इष्टभृति सदाचार स्वस्तयिनी ए जे तुम पंच महायज्ञ जीवने मो उज्जीवित रहु हाथ पाती मागे एही भिक्षा प्रणति ए विश्वर गाढ़ सबुजिमा शोभित जा पुष्पर संभारे आकाशर प्रशांत नीलिमा झरे जहू जोछनार धारा अगणित नक्षत्र मंडली प्रकाशे जा विश्वर रहस्य हिल्लोलित मृदु समीरण अगणित विहंग काकली ए सृष्टिर सबुत सुंदर षष्ठा तुमे ए विश्वर सौंदर्यर अनंत आकर ए धरणी देखिथिला से सौंदर्य अयोध्यार प्रासाद अंगने पंचवटी बनानीर कंटकित पथे ऋष्यशृंग पर्वतर कठिन बुकुरे सेतुबंध निर्माणर सागर बेलारे गोपदांडे क्षीरचोरा गोपीनाथ रूपे मोहन ठाणी रे नीप मूले जमुनार कूले मथुरा राजदांडे देवकीर कूले से माधुर्य देखिछि मु नयन पुराई सभ्यतार बहु दूरे हिमायित पुरे मनमोहिन अंचलर तले प्रमता पद्मार कुळुकुळु ताने पवित्र देवघर बद्रीनाथ धामे जे देखिछि नयन पुराई प्रशांत से चक्षु गंभीर से मुख रंगीमा से रातुल चरण अजानुलंबित बाहु कुंचित कपाल भाविथिब आंकिब से रूपर संभार हृदयर निवृत कोणरे साइथिब एकांत निजस्व करी तृप्त हेब तृषित अंतर धरिबाकू जेते इच्छा कले सेते दूरे जाए सही मनोलोभा अपरूप ठाणी जीवन रूप श्रेष्ठ तुमे तेणु तुमे भुवन मोहन मधुमय सौंदर्यर खणी तुमे तेणु नयन लोभन नित्य नव नव रूप नव आभा प्राचुर्य भरा तुमे सदा नवीन किशोर जीवनर नाट्यशाले तुमे श्रेष्ठ नटवर तेणु तुमे नव किशोर नटवर ए जीवन घन अंधकारे तुमे ध्रुव तारा प्रवृत्तिर तीव्र ताड़नारे समस्यारे जर्जरित प्राण आकुलित सरल अंतरे जनाए तुमरी पदे विनम्र प्रणति संधान हे सविता शत सहस्र कर प्रसारण करी हे आकाश गभीर निशब्द भरा प्रगाढ़ मौनता देई हे समुद्र उत्ताल तरंग मध्य अनंत गांभीर्य रखी हे पवन प्रबल प्रभंजन रे संयमर गति देई हे बनानी गाढ़ सबुजिमार पूजा संभार नहीं हे मरु प्राचुर्य भरा परम शून्यता देई हे पृथ्वी मातार ममता प्लुत पाषाणर बुकु नहीं जुग जुग धरी नीरव निशब्दे निवेदुच कापୟରେ विनती प्रार्थना अनित्य भोगलिप्सु प्रवृत्तिबद्ध ए जीवन
କିଏ ତା କାରଣ କିବା ତାର କାର୍ଯ୍ୟ, କିଏ ବା ଦୁର୍ଭୋଗ କିବା ଉପଭୋଗ। ଆଜି ବି ଅଜ୍ଞାତ ରୋରୁଦ୍ୟମାନ ଜୀବନୀୟ ସତ୍ତା ଆର୍ତ୍ତଚିତ୍କାର କରେ, ପ୍ରଣତି ଜଣାଏ। କିଏ ଦେବ ଅନ୍ଧକାର ଅତଳ ଗର୍ଭରୁ, ପୁତିଗନ୍ଧମୟ ରୌରବ ନର୍କରୁ ଆଲୋକ ସନ୍ଧାନ। ଏହା ହିଁ ପ୍ରଶ୍ନବାଚୀ ଜୀବନ ଧାରାର। ହେ ଜୀବନ ଜାଗ୍ରତ ହୁଅ, ମୁକ୍ତ ହୁଅ, ଚାହିଁ ଦେଖ ଦୂରଚକ୍ର ବାଳେ, ସୀମାହୀନ ଅସୀମର ଅନନ୍ତ ବିଭୂତି। ବିଚ୍ଛୁରିତ ମହାଜୀବନର ଆଲୋକ ସମ୍ଭାର। ସେ ଆଲୋକେ ଜୀବନକୁ ଆଲୋକିତ କର, ମୃତ୍ୟୁକୁ ଅବଲୁପ୍ତ କର। ଦ୍ୱିଧାହୀନ ଦ୍ୱନ୍ଦ୍ୱହୀନ ସଂଶୟର ଆବରଣ ଠେଲି, ପ୍ରାଣର ଆକୁତି ଦେଇ, ଜୀବନର ରୁଦ୍ଧ ଦ୍ୱାର ଖୋଲି, ଶ୍ରଦ୍ଧା ଭରା ଭକ୍ତି ପୁଷ୍ପ ଦେଇ ବରଣ କର ଜୀବନୀୟ ମୂର୍ତ୍ତ ପ୍ରତୀକଙ୍କୁ। ବୁଭୁକ୍ଷିତ ଏ ଆତ୍ମାର ସତ୍ୟ ଉଦ୍ଘାଟିତ ହେବ, ଅନ୍ଧକାର ଅପସରି ଯିବ, ଜୀବନ ଉପଭୋଗ୍ୟ ହେବ। ତୁମେ ମୋର ଭଗବାନ। জীবনর কুরুক্ষেত্রে ধর্মর গ্লানি যেতে, অধর্মর মান বঢ়ে, মমতা বন্ধন ছিড়ে। দুর্যোধন মদে মত্ত, ভুলিছি পরম সত্য। দুঃশাসন অহংকার, ধর্মপুত্রে তিরস্কার। শকুনির কূটচক্র, চেতনাকু করে বক্র। ধর্মর স্থাপন ভাবে, কৌরবে বিনাশ যেবে। দ্রৌপদীଙ୍କୁ বস্ত্র দান, রখিল সতীত্ব মান। পার্থ সারথী হে দয়াল, তুমে মোর ভগবান। আজির জীবন পথ, অহংকারে মদমত্ত। তুমকু রখিছি দূরে, শ্রেষ্ঠ ভাবে আপনারে। জীবনর রথ চলে, নিজ অহংকার বলে। জানে না এ রথ পাই, জীবন সারথী চাহি। স্বার্থর বেদী মূলে, সশ্রদ্ধ প্রণতি ঢালে। কামনা বাসনা ভারে, তৃপ্ত রখে আপনারে। দম্ভ অহংকার রথি, নিজকু ভাবে সারথি। জীবনর গতিমান, ব্যর্থতার অভিযান। পার্থ সারথি হে, হে দয়াল, দিও মতে দিব্য জ্ঞান। তুমে দয়া অবতার, ভক্ত জনঙ্কর সার। তুমরি চরণ প্রান্তে, অর্পিলে জীবন রথে। কুরুক্ষেত্র মহারণে, তুম স্পর্শ বিকিরণে। জীবন যজ্ঞন কালে, বিজয় গৌরব মিলে। যেজন তুমকু জানে, রখিবাকু প্রাণপণে। তুমরি গৌরবে বঢ়ে, সংসার বন্ধন ছিড়ে। তুমে জীবর জীবন, রথে তুম অধিষ্ঠান। পার্থ সারথী হে দয়াল, দিও মোতে আত্মজ্ঞান। এ সত্য বুঝে না যেহু, দুর্ভোগরে সঢ়ে সেহু। রথতা জীবন সারা, চালে সদা দিগ হরা। অহংকার দুর্যোধন, বৃথা দম্ভ আস্ফালন। চূর্ণ হুয়ে দম্ভ তার, কর্মফল দুর্নির্বার। ব্যর্থ জীবন চলন, হুয়ে সদা ম্রিয়মাণ। অবলুপ্ত আত্মজ্ঞান, ধ্বংস তার পরিণাম। এবে বি সময় অছি, পথ তুম নিয় বাছি। প্রদীপ্ত আলোক পথে, হুয় তুমে আগুয়ান। পার্থ সারথী হে দয়াল, তুমে মোর ভগবান। পথিক পথিক মু এ সংসার পথে। চালিমা মো ধর্ম, দুঃখ সুখ মো জীবন সাথী। জীবনর চলা পথে, সন্ধানী মো চক্ষু। স্থির হই কেবে বি রহে না। বৈশাখী মধ্যাহ্ন, শ্রাবণর বারিধারা ঠেলি। বুকুথরা শীতর প্রকোপে, মনর মଣିষটিକୁ খোঁজি খোঁজি কেউঠি পায় না। হে দয়াল, যেদিন দেখিলি গম্ভীর সে মুখ। প্রশান্ত সে চক্ষু, আজানুলম্বিত বাহু। মমতার আকর্ষণে তৃপ্ত হেলা, স্থির হেলা।
ଚଞ୍ଚଳ ମୋ ଦୃଷ୍ଟି ଖୋଜୁଥିଲା ଦୀର୍ଘ ଦିନ ଧରି ସାଇଥିବା ପାଇଁ ଯାହା ଜୀବନ ପାଥେୟ କରି ବହୁ ଜନ୍ମ ପିପାସିତ ଅନ୍ତର ମୋ ତୃପ୍ତ ହେଲା ପୂର୍ଣ୍ଣ ହେଲା ଜୀବନର ଦୀପ୍ତ ଅଭିଯାନ ବୁଲିଛି କେତେ ମୁଁ ନଗରେ ନଗରେ କଣ୍ଟକିତ ପଥେ ସାଗର ବେଳାରେ ପାର୍ବତ୍ୟ ଶଯ୍ୟାର କଠିନ ବୁକୁରେ ମରୁଭୂମି ବାଲୁକା ସେଜରେ ବହୁ ପଥ ଅତିକ୍ରମ କରି କ୍ଳାନ୍ତ ଶ୍ରାନ୍ତ ଜୀବନର ଚଲା ଶେଷେ ପାଇଛି ମୁଁ ଅଫୁରନ୍ତ ଶକ୍ତି ପ୍ରାଣ ଭରା ଅନନ୍ତ ଆନନ୍ଦ ରଙ୍ଗିବା ସେ ରାତୁଳ ଚରଣେ ଏବେ ମୁଁ ବୁଝୁଛି ବିକ୍ଷୁବ୍ଧ ଏ ଧରା ତଳେ ବିଧ୍ୱସ୍ତ ଏ ଜୀବନ ଧାରାରେ ଯନ୍ତ୍ରଣାରେ ଜର୍ଜରିତ ଯାତନାରେ ମର୍ମାହତ ଅନାଥ ଅନ୍ଧ ଏ ମନୁଷ୍ୟର ତୁମେ ଏକା ପରମ ଆଶ୍ରୟ ପଥିକ ମୁଁ ପାଇଅଛି ପଥ ପାଇଛି ପାଥେୟ ପୂର୍ଣ୍ଣ ଆଜି ଜୀବନର ପାତ୍ର ଯାତ୍ରା ଶେଷେ କଣ୍ଟକିତ ପଥେ ମରଣର ବେଦୀ ତଳେ ପାଇଛି ମୁଁ ଅମୃତର ସ୍ୱାଦ ବେସୁରା ଏ ଜୀବନ ବୀଣାରେ ସୁର ତୋଳେ ତୁମରି ପରଶ ସସୀମର ପଥିକ ମୁଁ ପାଇ ଯାଇଅଛି ହଜି ଅସୀମର ଅନନ୍ତ ବେଳାରେ ବିଶ୍ୱଜନନୀ ପୂଜନିଆ ବଡ଼ମା ଯୁଗେ ଯୁଗେ ତୁମେ ଆସ ଅବତରୀ ଧରାର ବକ୍ଷ ମଣ୍ଡନ କରି ଦେବ ସନ୍ତାନ ଗର୍ଭେ ଧରି ପାଳନ ପୋଷଣ ବର୍ଦ୍ଧନ କରି ଆଦର୍ଶ ତୁମେ ନାରୀ ସମାଜର ଅମ୍ଳାନ ସତୀତ୍ୱ ତୁମେ କର୍ଣ୍ଣଧାର ମୂର୍ତ୍ତିମତୀ ତୁମେ କରୁଣାର ପରମାରାଧ୍ୟା ବଡ଼ମା ସବୁର ପୃଥିବୀ ଧନ୍ୟ ତୁମ ଆଗମନେ ଧନ୍ୟ କରିଛ ଧରଣୀ ତୁମେ ଆଦର୍ଶ ଜନନୀ ବଞ୍ଚା ବଢ଼ାର ମର୍ମ ଯେତେ ପ୍ରୀତି ଆଚରଣେ ତୁମରି ଫୁଟେ ସେବାର ତୁମେ ମୂର୍ତ୍ତ ପ୍ରତୀକ ଧର୍ମ ଧ୍ୱଜାର ତୁମେ ବାହକ ଶୋକ ଦୁଃଖର ତୁମେ ସାନ୍ତ୍ୱନା ସଦ୍ଗୁରୁଙ୍କ ତୁମେ ପ୍ରେରଣା ନାରୀ ଜୀବନର ସମ୍ପଦ ଯେତେ ଆପଣେ ଆଚରି ଶିଖାଅ ନିତ୍ୟେ ନିରାଶାର ତୁମେ ଆଶାର ବାରି ତୁମେ ବିଶ୍ୱର ଆଦର୍ଶ ନାରୀ ଦାମ୍ପତ୍ୟ ଜୀବନ ତୁମରି ଶ୍ରେଷ୍ଠ ଗ୍ରାହସ୍ଥ ଜୀବନେ ତୁମେ ଗରିଷ୍ଠ ଶାନ୍ତିର ତୁମେ ବାର୍ତ୍ତାବହ ମମତା ଭରା ତୁମ ହୃଦୟ ମରଣ ପଥେ ଅଶାନ୍ତ ଯାତ୍ରୀ ଅମୃତ ଦାନେ କରିଛ ଶାନ୍ତି ସ୍ନେହ ତୁମରି ଅନୁଶୀଳନ ପ୍ରେମ ତୁମରି ଅନୁଶାସନ ନୁହଁ ତୁମେ କେବେ ମାନବୀ ଜୀବନ ଆମର ସାର୍ଥକ ବଣବା ତୁମରି ଚରଣ ସେବୀ ତୁମେ ସ୍ୱର୍ଗର ଦେବୀ ପ୍ରୀତି ଅନୁରାଗ କରି ବହନ ଇଷ୍ଟ ରଙ୍ଗେ ତୁମେ ହେଲ ରଙ୍ଗୀନ ଶତ ଶତ ଦୁଃଖ କରି ବରଣ ବହନ କରି ସ୍ୱାମୀ ଚରଣ ସତ୍ସଙ୍ଗର ତୁମେ ମୁଖ୍ୟ କାରିଣୀ ମନୋବୃତ୍ତିର ଅନୁସାରିଣୀ କାୟା ପଛେ ଛାୟାର ପରି ଘୁରିଛ ଜୀବନ ପରିଧି ଧରି ଲତାର ସ୍ୱଭାବ ଆଶ୍ରୟ କରି ଆଦର୍ଶ ବୃକ୍ଷ ଜଡ଼ାଇ ଧରି ତୁମେ ଆଦର୍ଶ ସହଧର୍ମିଣୀ ପୁରୁଷୋତ୍ତମ ଲୀଳା ସଙ୍ଗିନୀ ତୁମେ ହିଁ ବିଶ୍ୱ ଜନନୀ ତୁମରି ଚରଣ ତଳେ କୋଟି ପ୍ରଣତି ଢାଳେ ଶ୍ରୀ ଶ୍ରୀ ବଡ଼ଦା କେତେ ଜାତି ଫୁଲ ପ୍ରକୃତିର କୋଳେ ଫୁଟି ଝରିଯାଏ ଏମାଟିର ତଳେ ସେ ଫୁଲଟି ଧନ୍ୟ ଜୀବନ ଧାରଣେ ନିବେଦିତ ଯେହୁ ଅଭୟ ଚରଣେ ସେ ପରମ ପଦେ ନିବେଦିତ ସଦା ଆଚରଣ ସିଦ୍ଧ ଆମରି ବଡ଼ଦା ଆପଣେ ଆଚରି ଅପରେ ଶିଖାଏ ଶାଶ୍ୱତ ପ୍ରେମର ଧାରା ସଦା ବହେ ପୁରୁଷୋତ୍ତମଙ୍କ ଜ୍ୟେଷ୍ଠ ତନୟ ପୁତ୍ର ଓ ଭକ୍ତ ତୁମେ ଉଭୟ ସର୍ବଗୁଣର ଆକର ତୁମେ ସଦା ତଦ୍ଗତ ଇଷ୍ଟଙ୍କ ନାମେ ଜୀବନ ବୃଦ୍ଧି ସାଧନାର ଧର୍ମେ ପୁରୁଷୋତ୍ତମଙ୍କ ପ୍ରତିନିଧି ତୁମେ ଶତ ସମସ୍ୟାର କର ସମାଧାନ ସକଳ ଜୀବନ ଚର୍ଯ୍ୟାର ବିଜ୍ଞାନ ଜୀବନ ଚଳନେ ସନ୍ନ୍ୟାସୀ ତୁମେ ହିଁ ପୁରୁଷୋତ୍ତମଙ୍କ ପ୍ରତିଚ୍ଛବି ବହି ସତ୍ୟ ଯୁଗର ତୁମେ ସନ୍ଧାନୀ ତୁମେ ହିଁ ଜ୍ୟୋତିର୍ମୟ ସାଧନା ପୁଷ୍ଟ ଶଙ୍କର ତୁମେ ଚିର ଆନନ୍ଦମୟ
ତୁମ ଆହ୍ୱାନେ ଜାଗିଛି ଆଜି ସୁପ୍ତ ଏ ବସୁନ୍ଧରା, ବିଶ୍ୱ ଭରି ପ୍ଳାବିତ ହୋଇଛି ପ୍ରେମର ଫଲ୍ଗୁ ଧାରା। ପରମ ପିତାଙ୍କ କୃଷ୍ଟିଜ ସନ୍ତାନ ତୁମେ ବିଶ୍ୱର ପ୍ରାଣ, କୋଟି କଣ୍ଠରେ ଧ୍ୱନିତ ହୁଏ ତୁମରି ଜୟଗାନ। ସତ୍ସଙ୍ଗର ରକ୍ଷକ ତୁମେ, ତୁମ ହିଁ ବିଶ୍ୱର ନେତା, ଆର୍ତ ପ୍ରାଣର ଦରଦି ତୁମେ, ବିଶ୍ୱର ତୁମେ ପିତା। ତୁମରି ସମୀପେ ପାଇଛି ଜୀବନ, ସତ୍ତାର ଜାଗରଣୀ, ସବୁରି କଣ୍ଠେ ଜୟତୁ ବଡ଼ଦା, ଉଠେ ଆଜି ଜୟଧ୍ୱନି। ଜାଗ୍ରତ ତୁମେ ଦିବସ ରଜନୀ, ଇଷ୍ଟ ତୁମର ଟାଣ, ଲକ୍ଷ୍ୟ ତୁମର ଅନିଷ୍ଟର ମଧ୍ୟେ ଇଷ୍ଟଙ୍କ ଅଭିଯାନ। ପ୍ରଣମେ ଚରଣେ ହେମା ତାପସ, ମାଗୁଛି ଆଜି ଭିକ୍ଷା, ଚରଣେ ତୁମରି ଶରଣ ଲଭି, ଜଗତ ପାଉ ଶିକ୍ଷା। ସମ୍ଭବାମି ଯୁଗେ ଯୁଗେ, ରକ୍ତର ବନ୍ୟା ପ୍ଳାବିତ ହୁଏ ଯେଦିନ ଧରାର ବୁକେ, ଧ୍ୱଂସ ଯେଦିନ ମୁଣ୍ଡ ଟେକେ ଜୀବନର ଦୁର୍ବିପାକେ। ମୃତ୍ୟୁର ଗ୍ରାସେ ବିଶ୍ୱ ଶଙ୍କିତ, ତ୍ରସ୍ତ ମାନବ ସତ୍ତା, କ୍ଷିପ୍ ଆପ୍ ତେଜ ମରୁତ୍ ବ୍ୟମ, ସଂହାର ସୁରେ ତ୍ରସ୍ତା। ସୃଷ୍ଟି ଯେଦିନ ବ୍ୟାକୁଳ ପ୍ରାଣେ, ବଞ୍ଚିବାର ପଥ ମାଗେ, ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ପ୍ରବୃତ୍ତି ଯେଦିନ ସ୍ପର୍ଦ୍ଧିତ ହୁଏ, କୁଟିଳତା ହୁଏ ଶ୍ରେୟ, ସତ୍ୟର ପଥ ନିଷ୍ଫଳେ ଯାଏ, ମିଥ୍ୟା ପରମ ଆଶ୍ରୟ। ଧର୍ମ ଯେଦିନ ଆଦର୍ଶହୀନ, ଅଶାନ୍ତ ଜୀବନ ଗତି, ମମତା ଦୟା କ୍ଷମାର ଭାବେ, ଅହଙ୍କାର ଦିଏ ଶାସ୍ତି। ପ୍ରତିଟି ମୁହୂର୍ତ୍ତ ବେଦନାର୍ତ୍ତ ହୁଏ, ଜଟିଳ ଜୀବନ ମାର୍ଗେ, ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ବିଶ୍ୱ ମାନବ ଯେଦିନ ମ୍ଳାନ, ହତାଶାର ମୋହ ବସେ, ଶରଣ ଯେଦିନ ବାରଣ ହୁଏ, ଖଳତ୍ୱର ଦ୍ୱାର ଦେଶେ। ପୃଥିବୀର ବୁକେ ତମସା ଘୋଟେ, ଅଧର୍ମର ଧ୍ୱଜା ଧରି, ସତୀତ୍ୱର ମାନ ନିଃଶେଷ ଯାଏ, କଳୁଷିତ ହୁଏ ନାରୀ। ଅସୁରତ୍ୱର ରାଜତ୍ୱ ମଧ୍ୟେ ଅହଂ ପୁରୋଧା ଯଜ୍ଞେ, ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ଧର୍ମ ଯେଦିନ ବିପାକ ପଥେ, ବ୍ୟର୍ଥ ଅର୍ଥେ ଧାଏଁ, ପୁଣ୍ୟର ଫଳ ଯେଦିନ ମ୍ଳାନ, ପାପର ହୁଏ ଜୟ। ଭକ୍ତିର ପଥ ଯେବେ ରୁଦ୍ଧ ହୁଏ, ଦେବତ୍ୱର ଅପମାନ, ଋଷିର ରକ୍ତ କଳୁଷିତ ହୁଏ, ଅଭକ୍ତିର ବଢ଼େ ମାନ। ସୃଷ୍ଟି ଯେଦିନ ସ୍ରଷ୍ଟାର ବିରୁଦ୍ଧେ ଅନ୍ୟାୟ ସମର ମାଗେ, ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ଶାସନ ଦଣ୍ଡ ବିଧ୍ୱସ୍ତ ହୁଏ, ଦୁଃଶାସନର ସାତେ, ପିତୃତ୍ୱ ଯେବେ ନିର୍ଯାତିତ ହୁଏ, ଦୁଷ୍ଟ କଂସର ହାତେ। ଛଳନା ଧରଇ ମାରିଚର ରୂପ, ଦୁର୍ମତି ରାବଣ ହୁଏ, ଶକୁନି କପଟ ଜାଲର ମଧ୍ୟେ, ଧର୍ମ ବିପଥେ ଯାଏ। ସଂସାର ଅଧର୍ମ କୁରୁକ୍ଷେତ୍ର ଯୁଦ୍ଧେ, ଧ୍ୱଂସର ମୋହ ଜାଗେ, ଧର୍ମ ସଂସ୍ଥାପନାର୍ଥାୟ ସମ୍ଭବାମି ଯୁଗେ ଯୁଗେ। ମା ସୂଚ, ଜୀବନ ଯେଦିନ ବିଧ୍ୱସ୍ତ ହୁଏ, ରିକ୍ତ ଚଳନ ପଥ, ବଞ୍ଚା ବଢ଼ାର ଗତିରୁଦ୍ଧ ହୁଏ, ପୃଥିବୀ ହୁଏ ତ୍ରସ୍ତ। ନିର୍ବାସିତ ଯେବେ ମାନବ ସତ୍ତା, ଆଦର୍ଶ ଧର୍ମ ନୀତି, ଓହ୍ଲାଇ ଆସେ ଆଲୋକର ପଥେ, ଅମା ଅନ୍ଧାର ରାତ୍ରି। ଚିତ୍କାର କରେ ଧର୍ମର ଧ୍ୱଜା, ହେ ପ୍ରଭୁ ପତନୁ ବଞ୍ଚ, ଅହଂ ତ୍ୱାଂ ସର୍ବ ପାପେଭ୍ୟୋ ମୋକ୍ଷୟିଷାମି ମା ସୂଚ। ଆସୁରୀ ପ୍ରଭାବ ରୋଧିଲା ଯେଦିନ, ଜୀବନ ବୃଦ୍ଧିର ମାନ, ବିଲୀନ ହେଲା ଉପଭୋଗ ଦୂରେ, ମିଳନର ମଧୁତାନ। ପ୍ରବୃତ୍ତି ଯେଦିନ କୁଟିଳତା ବସେ, ଆକର୍ଷେ ତନୁ ମନ, ବିବେକର ଡାକ ବ୍ୟର୍ଥତାରେ ଭରେ, ଚେତନାର ବିସ୍ଫୋରଣ। ବଦ୍ଧ ଜୀବନ ବ୍ୟାକୁଳିତେ କାନ୍ଦେ, ବନ୍ଧନ ପ୍ରଭୁ ମୁଞ୍ଚ, ଅହଂ ତ୍ୱାଂ ସର୍ବ ପାପେଭ୍ୟୋ ମୋକ୍ଷୟିଷାମି ମା ସୂଚ। ଯେଦିନ ପାପର ଘନ ଅନ୍ଧକାର ବ୍ୟାପିଲା ଅନ୍ତରିକ୍ଷ, ମହାକାଳ ତୁମେ ଆସିଲ ଓହ୍ଲାଇ, ପ୍ଳାବିଲ ସ୍ୱର୍ଗ ମର୍ତ୍ତ୍ୟ। ମାନବ ସତ୍ତାରେ ଶିହରଣ ଜାଗେ, ଆଲୋକ ବିସ୍ତାରେ ପଥ, ଧ୍ୱନିତ ହୁଏ ଧରଣୀର ବୁକେ, ଶାନ୍ତି ସ୍ୱସ୍ତିର ମନ୍ତ୍ର। ମୁକ୍ତିର ଡାକ ଗଗନେ ପବନେ, ପ୍ରଭୁ ହେ ଅନ୍ଧାର ଘୁଞ୍ଚୁ, ଅହଂ ତ୍ୱାଂ ସର୍ବ ପାପେଭ୍ୟୋ ମୋକ୍ଷୟିଷାମି ମା ସୂଚ।
ତୁମେ ମୋର ଭଗବାନ। ଜୀବନର କୁରୁକ୍ଷେତ୍ରେ ଧର୍ମର ଗ୍ଲାନି ଯେତେ, ଅଧର୍ମର ମାନ ବଢ଼େ, ମମତା ବନ୍ଧନ ଛିଡ଼େ। ଦୁର୍ଯ୍ୟୋଧନ ମଦେ ମତ୍ତ, ଭୁଲିଛି ପରମ ସତ୍ୟ। ଦୁଃଶାସନ ଅହଙ୍କାର, ଧର୍ମପୁତ୍ରେ ତିରସ୍କାର। ଶକୁନିର କୂଟଚକ୍ର, ଚେତନାକୁ କରେ ବକ୍ର। ଧର୍ମର ସ୍ଥାପନ